ದಿವ್ಯವಾಣಿ, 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 ದಿವ್ಯವಾಣಿ. जेजू क्रिस्त ते मोगाच्या भाव भयणीनो, आज सप्टेंबरची तारीख 2, सोमार. म्हाका मेळिल्ल्या माहिती प्रकार सेंट जॉन्स आस्पत्रेंत हांव ब्रदर टी के जॉर्जाची भलायकी बरी जाते येते आसा, पूण तो आनीकय आयसीयूंत आसा. एक 60% तो ब्रीद करता आनी 40% वेंटिलेटरार तो आसा आनी ताका ट्रक्योस्टमी केलां. उलोवंक आनी जायना, पूण फुल्ली कॉन्शियस आसा, समजता, कळटा, दोळे उक्ते करता आनी ताका आनीकय चड मागण्याची गरज आसा. कारण इतलेंच, लंग्साचें इल्लें इन्फेक्शन आसा आनी लंग्स आनी हार्ट कनेक्ट जाल्ल्या वरवीं ताका आनीकय ताणें बरें जावंक आसा. त्या खातीर मोगाच्या भाव भयणीनो, तुमी सर्वां ताज्या खातीर मागात आनी देव ताका बऱ्या भलायकेन भरूं दी आनी देवाच्या कृपेन ताका अभिशेक करूं दी म्हूण मागा. साबार जाणांनी हांवें दिल्ल्या उल्याक पाळो दिवन ताच्या आस्पत्रेच्या खर्चा बाबतींत फूल ह्या फुलाची पाकळी तुमी दिवन मजत दिल्या. आनीकय कोणाकय ताका मजत दिवंक मन आसा जाल्यार तांणी म्हज्या नंबराक कॉन्टेक्ट करचें आनी हांव तांकां सांगतलो कशें तें पावीत करचें गी म्हणून. मोगाचो, ह्या दिसांनी हरये कडेन मोंती सायबिणीच्या फेस्ताचें नोवेन चलतें आसा. दया करून तुमी एक फूल भेटयतना ब्रदर जॉर्जा खातीर विशेश पापान मागा आनी देव ताका बऱ्या भलायकेन फाटी हाडून साक्ष जावन ताका उबारून दी म्हणून आमी मागया. ताका पळोवन घेवच्या दिसाक थंय मंजुळा जॉय आमच्या भयण आसा, रातीक ताजो भाव brother T V Davis, brother Jose दोगीय आसात. अशें तांच्या खातीरूय तुमी मागा. आस्पत्रेच्या सोर वैजा नर्सां खातीर, सिब्बंदी वर्गा खातीरूय तुमी मागा. आमचो भाव बेगीनच बरो जावन जेजूक साक्ष जावचे खातीर मागोवंक तुमकां हांव परत उलो दितां. देव बरें करूं. बाप फ्रँकलीन सोजू, शिवमोग्गा दियेसीस. ಯೇಸುವೆ ಸ್ತೋತ್ರ, ಯೇಸುವೆ ವಂದನೆ. ಆತ್ಮೀಯ ಸಹೋದರ ಸಹೋದರಿಯರೇ, ಇಂದು ಸೆಪ್ಟೆಂಬರಿನ 2ನೆಯ ತಾರೀಕು, ಸೋಮವಾರ. ನನಗೆ ಸೆಂಟ್ ಜಾನ್ಸ್ ಆಸ್ಪತ್ರೆಯಿಂದ ಸಿಕ್ಕಿದ ಮಾಹಿತಿಯ ಪ್ರಕಾರ ಬ್ರದರ್ ಟಿ ಕೆ ಜಾರ್ಜ್ ಅವರ ಆರೋಗ್ಯ ಈಗ ಸ್ಥಿರವಾಗಿದೆ ಮತ್ತು ಅವರು ಐಸಿಯುನಲ್ಲಿ ಚಿಕಿತ್ಸೆ ಪಡೀತಾ ಇದ್ದಾರೆ. 60% ಅವರೇ ಬ್ರೀದ್ ಮಾಡ್ತಾರೆ ಮತ್ತು 40% ವೆಂಟಿಲೇಟ್ರಿಂದ ಬ್ರೀದಿಂಗ್ ಸಪೋರ್ಟ್ ಇದೆ. ಇನ್ನೂ ನಿಮ್ಮೆಲ್ಲರ ಪ್ರಾರ್ಥನೆಯ ಅವಶ್ಯಕತೆ ಇದೆ. ಕಾರಣ ಅವರು ಫುಲ್ಲಿ ಕಾನ್ಷಿಯಸ್ ಇದ್ದಾರೆ, ಗೊತ್ತಾಗುತ್ತೆ, ಯಾರು ಹೋಗ್ತಾರೆ ಬರ್ತಾರೆ. ಆದರೆ ಅವರು ಸ್ವಂತವಾಗಿ ಶ್ವಾಸವನ್ನು ತೆಗೆದುಕೊಳ್ಳಲು ಬಿಡಲು ಅವರಿಗೆ ಶಕ್ತಿ ಬೇಕಾಗಿದೆ. ಅವರ ಲಂಗ್ಸ್, ಅಂದರೆ ಶ್ವಾಸಕೋಶ ಸ್ವಲ್ಪ ಇನ್ಫೆಕ್ಟ್ ಇದೆ. ಆದ್ದರಿಂದ ಆ ಶ್ವಾಸಕೋಶಕ್ಕೂ ಹೃದಯಕ್ಕೂ ಕನೆಕ್ಟ್ ಇರುವುದರಿಂದ ನೀವೆಲ್ಲರೂ ದಯಮಾಡಿ ಪ್ರಾರ್ಥನೆ ಮಾಡುವುದನ್ನು ನಿಲ್ಲಿಸಬೇಡಿ. ಇಷ್ಟು ದಿನ ಅವರನ್ನು ಪ್ರಾರ್ಥನೆಯಲ್ಲಿ ನಾವು ಉಳಿಸಿಕೊಂಡಿದ್ದೀವಿ. ದೇವರ ಕರುಣೆ, ದೇವರ ದಯೆ. ಈ ದಿನಗಳಲ್ಲಿ ಪ್ರತಿ ಚರ್ಚುಗಳಲ್ಲೂ ನವೇನ ಪ್ರಾರ್ಥನೆಗಳಿವೆ. ವಿಶೇಷವಾಗಿ ಯೇಸುವಿನ ತಾಯಿ ಆರೋಗ್ಯ ಮಾತೆ ನಮ್ಮ ಬ್ರದರನ್ನು ಸಂಪೂರ್ಣ ಸೌಖ್ಯಪಡಿಸಲಿ ಮತ್ತು ಸೆಪ್ಟೆಂಬರ್ 8 ಅವರ ಹುಟ್ಟುಹಬ್ಬಕ್ಕೆ ಅವರನ್ನು ಮರು ಎಬ್ಬಿಸಲಿ ಎಂಬುದಾಗಿ ನಾವು ಪ್ರಾರ್ಥಿಸೋಣ. ಅವರನ್ನು ನೋಡಿಕೊಳ್ಳುವ ಬ್ರದರ್ ಡೇವಿಸ್, ಅವರ ಸಹೋದರ, ಇನ್ನೊಬ್ಬ ಸಹೋದರ ಜೋಸ್ ಮತ್ತು ನಮ್ಮ ಸಹೋದರಿ ಪ್ರೋಲೈಫ್ ಮಂಜುಳಾ ಜಾಯ್ ಇವರಿಗಾಗಿಯೂ, ವೈದ್ಯರಿಗಾಗಿಯೂ, ನರ್ಸ್ಗಳಿಗಾಗಿಯೂ ಮತ್ತು ಆ ಆಸ್ಪತ್ರೆಯ ಸಿಬ್ಬಂದಿ ವರ್ಗದವರಿಗಾಗಿಯೂ ಪ್ರಾರ್ಥಿಸಿರಿ. ಅನೇಕರು ಸುಮನಸ್ಸಿನಿಂದ ಅವರ ಮೆಡಿಕಲ್ ಎಕ್ಸ್ಪೆನ್ಸಿಗೆ ನೀವು ಸಹಾಯ ಮಾಡಿದ್ದೀರಿ. ನಿಮ್ಮನ್ನು ವಂದಿಸುತ್ತೇನೆ. ಇನ್ನೂ ಸಹಾಯ ಬೇಕಾಗಿದೆ. ಯಾರಾದರೂ ನೀಡುವುದಿದ್ದರೆ ದಯವಿಟ್ಟು ನನ್ನನ್ನು ಕಾಂಟ್ಯಾಕ್ಟ್ ಮಾಡಿ. ನಾನು ನಿಮಗೆ ಅದರ ಕುರಿತು ಮಾಹಿತಿಯನ್ನು ಕೊಡುತ್ತೇನೆ. ದಯಾಮಯ ದೇವರು ನಿಮ್ಮೆಲ್ಲರನ್ನು ಅರಸಲಿ, ಆಶೀರ್ವದಿಸಲಿ. ಫಾದರ್ ಫ್ರಾಂಕ್ಲಿನ್ ಡಿಸೋಜಾ, ಏಸು ಸ್ಪರ್ಶ ತಂಡ. Friends, praise the Lord. Hallelujah. Greetings from Father Franklin from Yesu Sparsha team. I want to update you about the health of Brother T.K. George. He is recovering, and still is on ventilator. He is very much conscious. He can understand, he can see the people, but because of tracheostomy, he cannot speak. He want to express He is on like 60% he breathes and 40% oxygen is given when on ventilator. Doctors have told that there is a little infection in his lungs, and that causes also disturbance for his heart. So may God cleanse his lungs and heal his heart, and so that he may come completely back to normal breathing. I thank you for praying for him and inquiring about his health. I also thank you for supporting for his medical expenses. Some of you have supported. Still, we need the support. If you feel like, you can kindly contact me and we will do the needful. As we are celebrating the feast of Nativity of the Blessed Virgin Mary, which is the day of the birthday of Brother T.K. George. Kindly, as you go for novenas, novena mass, pray for the intention for complete healing of Brother T.K. George. May God bless you. Divyavani.